ܒܣܒܒ ܡܕܪܫܢܐ ܕܡܠܘܐܐ ܕܓܘܓܪܦܝܐ 12 ܣܦܪܝܐ. ܐܬܚ ܡܠܘܐܐ ܕܐܕܫ̈ܐ ܕܐܘܪ̈ܚܬܐ ܕܡܫܢܝܬܐ. ܣܘܟܠܐ ܕܡܫܢܝܬܐ ܝܠܗ ܐܘܪ̈ܚܬܐ ܘܫܒܝܠ̈ܐ ܕܡܫܢܝ ܒܝܗܝ ܒܪܢܫܐ ܘܬܦܪܝܬܐ ܡܢ ܫܘܦܐ ܠܐܚܪܢܐ. ܡܢ ܐܘܪ̈ܚܬܐ ܕܡܫܢܝܬܐ ܒܫܩܠܚ ܐܘܪܚܐ ܩܕܡܝܬܐ، ܝܠܗ ܐܘܪ̈ܚܬܐ ܕܪܙܝܬܐ. ܥܠܝܗܝ ܪܚܫ ܒܪܢܫܐ ܘܚܝܘܐ ܘܪܙܝ ܪܙܝܬܐ ܙܥܘܪ̈ܐ ܘܦܣ̈ܐ ܘܠܘܪ̈ܝܐ ܘܢܩܠܢܝܬܐ ܘܪܙܝܬܐ ܕܡܫܢܝܬܐ ܕܫܟܠ̈ܐ. ܐܢܐ ܟܠܗ ܝܠܗ ܡܢ ܐܕܫ̈ܐ ܕܪܙܝܬܐ ܘܫܒܝܠ̈ܐ ܕܡܫܢܝܬܐ. ܡܢ ܐܘܪ̈ܚܬܐ ܐܝܬ، ܐܘܪ̈ܚܬܐ ܕܪܙܝܬܐ ܝܠܗ ܐܝܬ ܥܦܪ̈ܢܐ ܠܐ ܡܩܝܪ̈ܐ، ܬܪܒܝܐ ܗܘܝ، ܘܡܢܝܗܝ ܐܘܪ̈ܚܬܐ ܚܕ̈ܬܐ ܡܩܝܪ̈ܐ، ܒܢܝ̈ܐ ܡܢ ܫܡܢܬܐ ܡܙܝܢܐ، ܐܘ ܗܘܐ خرسانة ܐܡܪܝ المسلحة، ܐܘ ܗܘܐ ܡܢ ܩܝܪܐ، ܐܘ ܡܢ ܦܪܙܠܐ، ܥܝܕܐ ܐܝܬ ܗܘܝ ܪܘܝܚܐ. ܐܢܐ ܝܠܗ ܐܘܪ̈ܚܬܐ ܕܡܫܢܝܬܐ ܕܝܠܗ ܐܘܪ̈ܚܬܐ ܕܪܙܝܬܐ. ܐܘܪܚܐ ܕܬܪܝ، ܐܕܫܐ ܕܬܪܝ ܡܢ ܐܘܪ̈ܚܬܐ ܝܠܗ ܣܟܐ ܕܦܪܙܠܐ. ܥܠܝܗܝ ܪܚܫܝ ܩܛܪ̈ܐ، ܐܕܫ̈ܐ ܦܪ̈ܝܫܐ ܡܢ ܚܛܘܛܐ، ܡܕܝ ܝܠܗ ܡܫܘܚܬܢܝܐ، ܝܥܢܝ ܡܕܝ ܝܠܗ، ܕܐܡܪܝ ܠܗ قياسي، ܝܥܢܝ ܬܕܘܝܐ ܫܘܦܐ، ܐܘ ܝܥܢܝ ܡܢ مسافة ما بين ܦܪܙܠܐ ܘܦܪܙܠܐ، ܗܘܐ ܡܢ 56.5 ܒܘܨܐ، ܐܘ ܡܐ ܕܦܐܫ ܐܡܝܪܐ ܒܣܢܬܝܡ 143.5، 143.5 ܣܢܬܝܡܬܪ̈ܐ. ܐܘܐ ܐܡܪܝ ܠܗ ܡܫܘܚܬܢܝܐ. ܐܘܐ ܝܠܗ ܚܕ ܡܢ ܕܐܢܐ مقاييس ܡܫܘܚܝܬܐ ܕܣܟܐ ܕܦܪܙܠܐ. ܡܨܝ ܩܛܪ̈ܐ ܕܪܚܫܝ ܥܠܗ ܓܘ ܚܕܢܘܬܐ، ܐܘ ܡܫܢܝܬܐ ܡܢ ܚܕܢܘܬܐ ܠܐܚܪܬܐ. ܝܥܢܝ ܗܘܝܐ ܐܝܐ ܣܟܐ ܕܦܪܙܠܐ ܓܘܝܐ، ܓܘ ܚܕܢܘܬܐ ܐܘ ܡܢ ܐܘܚܕܢܐ ܠܐܘܚܕܢܐ ܒܪܝܐ. ܡܢܝܗܝ ܐܝܬ ܥܝܩ̈ܐ، ܡܢܝܗܝ ܐܝܬ ܦܪܕܢܝ̈ܐ، ܡܢܝܗܝ ܐܘ ܙܘܓܢܝ̈ܐ. ܐܘܪ̈ܚܬܐ ܕܡܝ̈ܐ ܓܘܝ̈ܐ، ܓܘ ܢܗܪ̈ܐ ܐܘ ܣܗܡܐ ܚܫܝܚܐ ܠܡܠܚܘܬܐ ܡܢܝܗܝ، ܘܓܘ ܝܡ̈ܐ، ܓܘ ܩܢܝܐ ܕܡܠܚܘܬܐ ܚܦܝܪ̈ܐ، ܨܢܥܬܢܐܝܬ، ܐܝܬ ܩܢܝܐ ܟܝܢܝܐ ܘܐܝܬ ܩܢܝܐ ܚܦܝܪ̈ܐ ܓܒܐ ܕܒܪܢܫܐ، ܐܘ ܕܐܡܪܝ ܠܗ صناعية، ܨܢܥܬܢܐܝܬ. ܐܝܬ ܐܘܪ̈ܚܬܐ ܡܝ̈ܝܐ ܓܘܝ̈ܐ ܡܦܠܚܝ ܠܗ ܣܦܝܢ̈ܐ ܙܥܘܪ̈ܐ. ܐܢܐ ܐܘܪ̈ܚܬܐ ܡܝ̈ܝܐ ܕܓܘܝ̈ܐ ܡܦܠܚܝ ܠܗ ܣܦܝܢ̈ܐ ܙܥܘܪ̈ܐ. ܚܕܟܡܐ ܥܕܢܐ ܡܫܝܕܝ ܕܢܗܪ̈ܐ ܗܘܝ ܡܬܥܒܕܢ̈ܐ ܒܙܘܥ̈ܐ ܚܝܠܢ̈ܐ ܕܡܠܐ ܘܬܘܒܐ. ܡܫܝܕܝ ܕܢܗܪ̈ܐ، مصبات الأنهار، ܝܥܢܝ ܐܝܒܪܐ ܓܘܝܗܝ ܚܕ ܡܥܒܕܢܘܬܐ ܒܙܘܥ̈ܐ ܕܐܝܒܪܐ ܚܝܠܢ̈ܐ ܕܡܠܐ ܘܬܘܒܐ، ܝܥܢܝ مد وجزر ܕܐܝܒܪܐ. ܘܗܕܟ ܒܬ ܗܘܝ ܪܘܝܚܐ ܘܥܡܘܩܐ ܫܒܩܐ ܠܣܦܝܢܐ ܒܥܒܪܬܐ ܓܘܝܗܝ ܡܢ ܓܘ ܝܒܫܐ ܠܚܕܐ ܪܚܩܘܬܐ ܐܝܟ ܫܛ ܥܪܒܝܐ، البصرة، ܘܬܝܡܣ ܚܕ ܠܢܕܢ. ܐܢܐ ܝܠܗ ܐܘܪ̈ܚܬܐ ܡܝ̈ܝܐ ܓܘܝ̈ܐ. ܐܝܬܢ ܐܘܪ̈ܚܬܐ ܐܚܪ̈ܢܐ، ܐܘܪ̈ܚܬܐ ܝܡܝ̈ܐ، بحرية، ܓܘ ܐܘܩܝܢܘܣ̈ܐ ܘܝܡܡ̈ܐ ܘܓܘ ܩܢܝܐ ܕܡܠܚܘܬܐ ܕܐܣܪܝ ܒܝܢܬܝܗܝ، ܐܝܟ ܩܢܝܐ ܕܣܘܝܣ ܐܘ ܩܢܝܐ ܕܦܢܡܐ، ܕܝܠܗ ܓܘ ܐܡܪܝܟܐ ܡܨܥܝܬܐ، ܩܢܝܐ ܕܣܘܝܣ ܝܠܗ ܓܘ مصر، ܓܘ ܐܦܪܝܩܝܐ، ܐܘ ܩܢܝܐ ܕܟܝܠ، ܘܡܘܦܠܚܝ ܠܗܝ ܢܩܠܢܝܬܐ ܘܣܦܝܢ̈ܐ ܝܡܝ̈ܐ ܡܪܐ ܛܥܘܢܬܐ ܓܘܪܬܐ ܦܚܡܐܝܬ. ܐܢܐ ܩܢܝ̈ܐ ܦܝܕܝ ܓܘܝܗܝ ܣܦܝܢ̈ܐ ܝܡܝ̈ܐ ܘܢܩܠܢܝܬܐ ܕܗܘܝ ܛܥܘܢܬܐ ܕܝܗܝ ܓܘܪܬܐ ܦܚܡܐܝܬ. ܐܝܬܢ ܐܘܪ̈ܚܬܐ ܐܚܪ̈ܢܐ ܕܝܕܥܚ ܠܗ، ܐܘܪ̈ܚܬܐ ܐܪܥܝ̈ܐ ܡܦܠܚܝ ܠܗ ܛܝܣܝܬܐ. ܐܝܬܢ ܐܕܫ̈ܐ ܐܚܪ̈ܢܐ ܡܢ ܡܫܢܝܬܐ ܝܠܗ ܚܛܘܛܐ ܐܒܘܒܝܐ، ܦܝܫܝ ܡܘܦܠܚܐ ܒܕܪܓܐ ܩܕܡܝܐ ܓܘ ܡܫܢܝܬܐ ܕܢܦܛܐ ܘܗܘܐ ܦܟܝܢܝܐ ܘܡܝܐ. ܐܢܐ ܝܠܗ ܚܛܘܛܐ ܡܫܢܝ ܓܘܝܗܝ ܐܕܫ̈ܐ ܕܡܒܘܥܐ. ܫܘܪܐ ܠܗ ܒܫܢ̈ܐ ܐܚܪ̈ܝܐ ܡܫܢܝܬܐ ܕܗܘܠܐ ܐܚܪ̈ܢܐ. ܐܕܫ̈ܐ ܐܚܪ̈ܝܐ ܡܢ ܐܘܪ̈ܚܬܐ ܕܡܫܢܝܬܐ ܝܠܗ ܚܛܘܛܐ ܕܬܝܠܐ. ܡܢܝܗܝ ܡܐ ܕܦܐܫ ܡܘܦܠܚܐ ܓܘ ܡܫܢܝܬܐ ܕܬܘܩܒܐ ܟܗܪܒܝܐ، ܐܢܐ الأسلاك، ܘܡܢܝܗܝ ܡܐ ܕܦܐܫ ܡܘܦܠܚܐ ܓܘ ܡܫܢܝܬܐ ܕܬܓܪܬܐ ܡܢ ܓܘ ܐܪ̈ܥܬܐ ܥܪܝܡ̈ܐ. ܝܥܢܝ ܟܘ ܕܐܢܝ ܐܪ̈ܥܬܐ ܕܠܐ ܝܠܗ ܕܫܝܬܐ ܕܠܐ ܡܨܝ ܦܬܚܝ ܓܘܗ ܐܘܪ̈ܚܬܐ ܕܪܕܝܬܐ، ܡܦܠܚܝ ܬܐܠܐ، ܚܛܘܬܐ ܬܐܠܐ ܩܡ ܫܢܝܬܐ ܕܐܢܐ ܬܓܪ̈ܬܐ. ܡܥܒܪܐ ܝܡܝܐ ܐܣܬܪܬܝܓܝܐ ܟܘ ܬܒܝܠ، ܟܘ ܟܠܗ ܬܒܝܠ، ܐܝܬ ܚܕܟܡܐ ܦܢܝ̈ܬܐ ܡܢܗ ܚܕܟܡܐ ܩܢܝ̈ܐ. ܪܒܐ ܡܢܗ ܝܠܗ ܟܝܢܝ̈ܐ. ܘܐܢܝ ܦܝܫܝ ܥܒܝܪܐ ܓܘܝܗܝ، ܥܒܝܕܐ ܓܘܝܗܝ ܬܓܪܘܬܐ، ܟܕ ܩܝܕܐ ܓܘܝܗܝ ܣܦܝܢ̈ܐ ܢܩܠܢܝ̈ܬܐ، ܡܫܢܝ، ܝܥܢܝ ܡܢ ܫܘܦܐ ܠܐܚܪܢܐ ܘܢܩܝ ܡܢܝܗܝ ܬܓܪܘܬܐ. ܫܩܠܚ ܡܢ ܕܐܢܝ ܡܥܒܪ̈ܐ ܩܕܡܝ̈ܐ، ܝܠܗ ܩܢܝܐ ܕܣܘܝܣ. ܦܝܫܬܐ ܬܥܒܕܬܐ ܕܚܦܪܬܐ ܕܩܢܝܐ ܥܠ ܐܝܕܐ ܕܡܚܪܐ ܦܪܢܣܝܐ ܓܪܫܚ ܬܚܘܬܗ ܦܪܕܝܢܢܕ ܕܝܠܝܣܝܣ، ܐܝܡܢ ܒܫܢܬܐ ܕ1869 ܡܘܠܕܐ. ܘܐܝܐ ܩܢܝܐ ܣܘܝܣ ܐܣܪܐ ܒܝܢ ܝܡܐ ܚܘܪܐ ܡܨܥܝܐ ܘܝܡܐ ܣܡܘܩܐ ܕܝܠܗ ܬܝܡܢܐ ܕܡܨܪ. ܝܡܐ ܚܘܪܐ ܡܨܥܝܐ ܘܝܡܐ ܣܡܘܩܐ. ܐܝܐ ܦܝܫܠܗ ܦܬܝܚܬܐ ܩܢܝܐ ܣܘܝܣ ܫܢܬܐ ܕ1869 ܠܐܝܕܐ ܕܡܚܪܐ ܦܪܢܣܝܐ. ܐܗܘ ܟܡ ܦܝܫܠܗ ܐܘ مشروع ܐܘ ܬܪܡܝܬܐ، ܐܗܘ ܦܝܫܠܗ ܦܬܝܚܐ ܠܗ ܠܐܝܕܐ ܕܝܗ. ܐܢܢܩܝܘܬܐ ܕܐܝܐ ܩܢܝܐ، ܩܢܝܐ ܣܘܝܣ، ܡܢ ܓܒܐ ܡܫܘܚܠܦܐ. ܡܢ ܓܒܐ ܩܕܡܝܐ ܒܫܩܠܚ ܓܒܐ ܓܘܓܪܦܝܐ. ܦܝܫܐ ܚܘܫܒܢܬܐ ܡܢ ܐܢܢܩܝ̈ܐ ܕܩܢܝܐ ܕܚܦܝܪܝ ܠܗ ܒܪܢܫܐ ܠܣܪܛܐ ܕܡܥܪܒܐ ܐܣܝܝܐ ܒܐܦܪܝܩܝܐ، ܕܟܪܚܐ ܒܝܗ ܝܘܪܘܦ ܥܒܪ ܝܡܐ ܡܨܥܝܐ. ܕܐܟ ܕܝܕܥܚ ܝܡܐ ܡܨܥܝܐ ܝܠܗ ܐܘ ܝܡܐ ܕܦܪܫ ܡܐ ܒܝܢ ܬܠܬܢܝ ܝܒܝܫܬܐ، ܐܣܝܐ ܘܐܦܪܝܩܝܐ ܘܝܘܪܘܦ. ܐܝܡܢ ܕܦܬܚ ܠܗ ܩܢܝܐ ܕܣܘܝܣ ܓܘ ܐܪ̈ܥܬܐ ܕܡܨܪ، ܐܟܐ ܡܨܐ ܠܗ ܐܝ ܩܢܝܐ ܩܕ ܐܣܪܐ ܐܢܝ ܬܠܬܐ ܝܒܝܫܬܐ ܒܚܕܕܐ، ܡܥܪܒܐ ܐܣܝܝܐ، ܐܦܪܝܩܝܐ، ܘܡܢ ܓܒܐ ܐܚܪܬܐ ܒܝܘܪܘܦ، ܒܐܘܪܚܐ ܕܐܘܐ ܝܡܐ ܡܨܥܝܐ. ܡܢ ܓܒܐ ܐܩܢܘܡܝܐ، ܡܐ ܝܠܗ ܐܢܢܩܝܘܬܐ ܕܐܝܐ ܩܢܝܐ ܕܣܘܝܣ ܕܐܟ ܕܝܘܚ ܒܚܙܝܐ ܠܗ ܓܘ ܕܐܘܐ ܐܣܟܝܡܐ. ܐܝܐ ܝܠܗ ܩܢܝܐ ܕܣܘܝܣ، ܐܣܪܐ ܓܘ ܝܡܐ ܡܨܥܝܐ، ܓܘ ܝܡܐ ܣܡܘܩܐ. ܐܟܐ ܡܢ ܓܒܐ ܐܩܢܘܡܝܐ، ܩܕܡ ܠܗ ܪܚܩܘܬܐ ܠܐܣܝܐ. ܐܟܐ ܒܪܐ ܠܗ، ܝܥܢܝ، ܡܒܨܪܬܐ ܡܢ ܪܚܩܘܬܐ ܠܐܣܝܐ، ܕܡܛܝ ܠܐܣܝܐ. ܒܝܠ ܡܐ ܕܚܕܪܝ ܗܘܘ ܚܕܪ̈ܢܐ ܕܐܦܪܝܩܝܐ ܟܠܗ ܘܕܡܛܝ ܗܘܘ ܠܐܣܝܐ، ܐܟܐ ܐܝܐ ܟܡ ܩܕܡܐ ܠܗ ܪܚܩܘܬܐ، ܡܒܨܪܬܐ ܕܢܦܩܬܐ ܦܚܡܘܬܐ ܪܚܕܝܬܐ ܡܫܢܝܬܐ ܒܐܗܐ ܐܘܪܚܐ. ܠܐ ܒܣ ܡܒܨܪ ܪܚܩܘܬܐ، ܐܠܐ ܗܡ ܡܒܨܪ ܢܦܩܬܐ. ܡܘܕܥܪ ܐܢܢܩܝܘܬܐ ܐܣܬܪܬܝܓܝܬܐ ܘܚܘܦܛܐ ܬܓܪܝܐ ܠܡܝܢܐ ܕܝܡܐ ܡܨܥܝܐ. ܕܐܝܬ ܗܘܐ ܡܝܢܐ ܬܡܐ، ܚܪܘܐ ܠܗ ܐܘ ܐܢܢܩܝܘܬܐ ܙܠܗ ܒܬܪ ܡܐ ܕܚܙܐ ܠܗ ܘܡܘܫܚ ܠܗ ܐܘܪܚܐ ܕܝܡܪܝ ܠܗ ܕرأس الرجاء الصالح، ܚܕܪ ܝܘܪܘܦ، ܦܚܠܬܐ، ܚܕܪ ܐܦܪܝܩܝܐ، ܓܘ ܫܬܐ ܕܝܒܫܬܐ ܕܐܦܪܝܩܝܐ، ܩܘܪܒܐ ܕܩܘܛܢܝܘܬܐ ܕܐܦܪܝܩܝܐ ܬܝܡܢܝܬܐ. ܬܡܐ، ܒܬܪ ܡܐ ܕܟܡܫܚܝ ܠܗ ܐܘܐ ܐܘܪܚܐ، ܢܦܠ ܠܗ ܐܢܐ ܡܝܢ̈ܐ، ܬܒܝܪ ܠܗ ܐܢܢܩܝܘܬܐ ܕܝܗ، ܕܗܘܝ ܗܘܐ ܐܣܝܪ ܐܢܐ ܡܝܢ̈ܐ ܕܝܠܗ ܢܦܝܠܐ ܠܝܡܐ ܡܨܥܝܐ. ܒܣ ܒܬܪ ܡܐ ܕܦܬܚ ܠܗ ܐܘܐ ܩܢܝܐ ܣܘܝܣ ܕܥܪܗ ܐܢܢܩܝܘܬܐ ܐܣܬܪܬܝܓܝܬܐ ܘܚܘܦܛܐ ܬܓܪ ܠܐܢܐ ܡܝܢ̈ܐ. ܡܢ ܓܒܐ ܥܘܡܪܢܝܐ، ܡܐ ܝܠܗ ܐܢܢܩܝܘܬܐ ܕܩܢܝܐ ܣܘܝܣ؟ ܓܠܐ ܠܗ ܩܢܛܪܘܢܐ ܬܓܪܝܐ ܥܘܡܪܢܝܐ ܐܢܢܩܝܐ ܒܬܪ ܦܬܚܬܐ ܕܩܢܝܐ ܘܐܢܢܩܝܐ. ܦܝܫܠܗ ܒܢܝܐ ܡܕܝܢܬ̈ܐ ܘܩܢܛܪܘܢܐ ܬܓܪܝܐ ܠܕܐܘܐ ܩܢܝܐ. ܡܢܝܗܝ ܡܕܝܢܬܐ ܕܒܘܪܣܥܝܕ، ܐܣܡܥܝܠܝܐ ܘܣܘܝܣ. ܐܢܐ ܦܝܫܠܗ ܡܕܝܢܬ̈ܐ ܬܓܪܝܐ ܥܘܡܪܢܝܐ ܐܢܢܩܝܐ. ܩܢܝܐ ܕܣܘܝܣ ܚܕܬܐ. ܩܢܝܐ ܕܣܘܝܣ ܚܕܬܐ ܝܠܗ ܦܥܘܢܝܬܐ ܚܕܬܐ ܠܩܢܝܐ ܕܣܘܝܣ. ܚܕ فرع ܝܠܗ ܡܢ ܩܢܝܐ ܕܣܘܝܣ. ܡܬܚ ܠܗ ܠܝܘܪܟܐ ܡܢ 61 ܟܝܠܘ ܗܠ 95 ܟܝܠܘܡܬܪ̈ܐ. ܝܘܪܟܐ ܕܝܗ ܦܝܫܬܐ ܦܬܝܚܬܐ ܓܘ 6 ܐܒ 2000 ܘ15. ܩܡ ܡܠܚܘܬܐ ܝܡܝܬܐ ܬܒܝܠܝܬܐ ܒܐܘܪܚܐ 35 ܟܝܠܘܡܬܪ̈ܐ، ܥܡ ܡܪܘܚܬܐ ܘܥܡܩܬܐ ܕܦܥܘܢܐ ܓܘ ܝܡܬܐ ܕܡܘܪܐ ܘܒܠܚ ܒܐܘܪܚܐ 37 ܟܝܠܘܡܬܪ̈ܐ. ܐܟܐ ܝܥܒܕܝ ܡܪܘܚܬܐ ܘܥܡܩܬܐ ܕܦܥܘܢܐ ܕܝܗ ܓܘ ܕܐܢܐ ܝܡܬ̈ܐ. ܦܐܫ ܐܘܪܚܐ ܟܘܢܫܝܐ ܠܬܪܡܝܬܐ 72 ܟܝܠܘܡܬܪ̈ܐ. ܐܘܪܚܐ ܟܠܢܐܝܬ ܕܝܗ 72 ܟܝܠܘܡܬܪ̈ܐ. ܐܘ ܟܕ ܦܝܫܠܗ ܐܘܪܚܐ ܡܢ 50 ܟܝܠܘܡܬܪ̈ܐ ܗܠ 122 ܟܝܠܘܡܬܪ̈ܐ. ܡܘ ܝܗܘܐ ܢܝܫܐ ܡܢ ܬܪܡܝܬܐ؟ ܝܘܚ ܕܐܝ ܬܪܡܝܬܐ ܚܕܬܐ، ܩܢܝܢ ܣܘܝܣ ܚܕܬܐ، ܝܠܗ ܦܪܩܬܐ ܡܢ ܩܛܪܐ ܥܬܝܩܐ ܠܩܢܝܢ ܣܘܝܣ، ܡܢ ܟܠܝܬܐ ܕܣܦܝܢܬܐ، ܓܘ ܓܒܐ ܣܡܠܝܬܐ ܠܡܬܚܐ ܕ11 ܫܥܬ̈ܐ، ܓܘ ܦܢܝܬܐ ܕܝܡܬܐ ܕܡܘܪܐ. ܟܠܝ ܗܘܐ ܣܦܝܢܐ ܕܝܠܗ ܒܐܬܝܐ ܬܓܪܘܬܐ ܓܘ ܕܐܝ ܩܢܝܢ ܣܘܝܣ، ܟܠܝ ܗܘܐ ܡܬܚܐ 11 ܫܥܬ̈ܐ. ܘܗܕܟ، ܝܥܢܝ ܥܒܕܐ ܗܘܐ ܚܕ ܩܛܪܐ ܠܐܢܐ ܣܦܝܢ̈ܐ، ܡܛܘܢܐ ܘܡܨܠܘܝܐ ܬܓܪܬܐ ܕܝܗܝ. ܗܕܟ ܦܬܚ ܠܗ ܐܝܐ ܩܢܝܐ ܚܕܬܐ، ܩܐ ܡܒܨܪܬܐ ܘܦܪܩܬܐ ܡܢ ܕܐܢܐ ܩܛܪ̈ܐ ܕܐܝܐ ܩܢܝܢ ܣܘܝܣ ܥܬܝܩܬܐ. ܡܛܐ ܠܗ ܢܦܩܬܐ ܕܬܪܡܝܬܐ، ܢܦܩܬܐ ܕܝܗ 4 ܡܠܝܪ ܕܘܠܪ ܐܡܪܝܟܝܐ. ܡܐ ܕܥܕܪܢ ܒܙܝܕܬܐ ܕܥܠܠܐ ܕܩܢܝܢ ܕܥܬܝܕ ܒܚܡܘܬܐ 259 ܓܘ ܐܡܐ. ܝܥܢܝ ܐܝܬܠܗ ܪܒܐ ܐܢܢܩܝܘܬܐ ܒܘܬ ܫܘܦܐ ܕܝܗ ܟܡ ܦܬܚܝ ܠܗ. ܩܢܝܐ ܕܦܢܡܐ. ܡܥܠܐ ܝܠܗ ܡܝܝܐ، ܥܒܪ ܒܪܙܚ ܕܦܢܡܐ، ܕܥܒܕ ܚܪܘܪܐ ܕܝܢܦܠ ܓܘ ܐܡܪܝܟܐ ܡܨܥܝܬܐ. ܡܡܛܐ ܒܝܢ ܐܘܩܝܢܘܣܐ ܐܛܠܣܝܐ ܘܐܘܩܝܢܘܣܐ ܫܠܝܐ. ܐܝ ܡܡܛܝ ܓܘ ܬܪܘܝ ܐܘܩܝܢܘܣ̈ܐ، ܐܛܠܣܝܐ ܘܫܠܝܐ، الهادي. ܓܪܫܐ ܚܕ ܚܘܬܝ ܕܐܬܐ ܣܦܝܩܐ ܐܘ ܓܘܒܝܐ. ܩܢܝܐ ܕܦܢܡܐ ܐܘ ܐܡܪܚ ܩܢܝܐ ܕܐܣܪ ܐܘ ܕܡܡܛܐ ܒܝܢ ܐܘܩܝܢܘܣܐ ܐܛܠܣܝܐ ܐܘܩܝܢܘܣܐ ܫܠܝܐ ܝܠܗ ܣܦܝܩܐ ܐܘ ܓܘܒܝܐ. ܩܢܝܐ ܕܦܢܡܐ. ܦܢܡܐ ܡܝܡ ܘܪܝܫ ܢܘܢ ܫܢܝܬܐ. ܦܐܫ ܒܚܘܫܒܢܐ ܩܢܝܐ ܡܢ ܪܒ ܫܘܚܠܠܐ ܡܚܪܝܐ ܓܘ ܬܒܝܠ، ܒܬܪ ܦܪܩܬܐ ܡܢ ܚܦܪܬܐ ܫܢܬܐ ܕ1914. ܦܝܫܠܗ ܦܬܝܚܐ ܐܘܐ ܩܢܝܐ ܩܕܡ ܡܠܚܘܬܐ، ܩܕܡ ܡܠܚܘܬܐ ܝܡܝܬܐ ܬܒܝܠܝܬܐ. ܘܓܕܐ ܡܪܚܩܘܬܐ ܕܚܙܘܩܝܐ ܒܝܢ ܡܕܝܢܬܐ ܝܥܒܕܐ اختصار ܕܪܚܩܘܬܐ ܒܝܢ ܬܪܝ ܡܕܝܢܬ̈ܐ، ܢܝܘܝܘܪܟ ܢܦܠܐ ܥܠ ܡܪܙܐ ܓܪܒܝܝܐ ܡܕܢܚܝܐ، ܣܢ ܦܪܢܣܝܣܟܘ ܓܘ ܡܪܙܐ ܡܥܪܒܝܐ ܡܢ ܐܘܚܕܢ̈ܐ ܡܚܝܕ̈ܐ ܕܐܡܪܝܟܐ. ܟܡ ܥܒܕܐ ܠܗ، ܟܡ ܓܕܡܐ ܠܗ ܪܚܩܘܬܐ ܒܝܢ ܬܪܝ ܡܕܝܢܬ̈ܐ ܕܝܢܦܠܐ ܚܕ ܓܘ ܡܕܢܚܐ، ܚܪܬܐ ܕܢܦܠܐ ܓܘ ܡܥܪܒܐ ܕܐܘܚܕܢ̈ܐ ܡܚܝܕ̈ܐ. ܟܡ ܥܒܕܐ ܠܗ ܠܒܨܘܪܐ ܡܢ 8370 ܟܝܠܘܡܬܪ̈ܐ. 8370 ܟܝܠܘܡܬܪ̈ܐ. ܘܡܢ ܡܬܚܐ ܕܩܕܡ ܠܗ، ܚܦܪܬܐ ܕܗܕܐ ܩܢܝܐ ܝܗܘܐ ܥܠ ܣܦܝܢ̈ܐ. ܩܝܡܐ ܐܝܟ ܗܪܝܢ ܡܚܕܢܐ ܚܙܘܩܝܐ، ܕܪܚܫܐ ܠܐܡܪܝܟܐ ܬܝܡܢܝܬܐ ܩܛܥܬܐ ܩܘܪܒܐܝܬ 20900 ܟܝܠܘܡܬܪ̈ܐ. ܝܥܢܝ ܩܕܡ ܕܐܝܐ، ܣܦܝܢ̈ܐ ܕܐܙܠܝ ܗܘܘ ܠܚܙܘܩܝܐ، ܣܦܝܢ̈ܐ ܕܡܠܚܘܬܐ، ܪܚܫܝ ܗܘܘ ܠܐܡܪܝܟܐ ܬܝܡܢܝܬܐ، ܩܛܥܝ ܗܘܘ ܩܘܪܒܐ ܕ20900 ܟܝܠܘܡܬܪ̈ܐ. ܒܣ ܒܬܪ ܕܐܝܐ ܩܢܝܐ ܕܦܢܡܐ ܟܡ ܦܝܫܐ ܓܕܡܬܐ ܘܪܚܩܘܬܐ ܪܒܐ. ܘܦܝܫܠܗ ܪܝܡܬܐ ܙܘܥܐ ܕܦܝܬܐ ܫܬܐܝܬ، ܪܚܫܝ ܗܘܘ ܓܘܗ 1000 ܣܦܝܢ̈ܐ ܒܝܘܡܐ. 1000 ܣܦܝܢ̈ܐ ܒܝܘܡܐ. ܒܡܬܚܐ ܕܝܘܡܢ̈ܐ ܩܕܡܝ̈ܐ ܕܟܡ ܦܬܚܝ ܗܘܘ ܠܗ. ܘܦܝܫܠܗ ܠ14702 ܣܦܝܢ̈ܐ ܒܫܢܬܐ ܕ2008. ܝܥܢܝ ܒܫܘܪܝܐ ܬܪܨܬܐ ܐܘ ܕܒܢܝܬܐ ܕܐܘܐ ܩܢܝܐ، ܒܫܘܪܝܐ ܕܕܪܐ ܕ20، 1914، ܡܛܝ ܗܘܘ 1000 ܣܦܝܢ̈ܐ ܒܝܘܡܐ. ܐܠܐ ܒܫܘܠܡܐ ܕܕܪܐ، ܝܥܢܝ ܦܚܠܬܐ، ܒܫܘܪܝܐ ܕܕܪܐ ܕ21، 2008، ܒܘܫ ܪܒܐ ܣܩܠܗ ܣܦܝܢ̈ܐ ܥܒܪ̈ܢܐ ܓܘ ܕܐܘܐ ܩܢܝܐ. ܡܢܝ ܦܝܫܠܗ، ܡܢܝ ܟܡ ܚܦܪ ܗܘܐ ܩܢܝܐ؟ ܦܝܫܠܗ ܚܦܝܪܐ ܩܢܝܐ ܡܢ ܓܒ ܐܘܚܕܢ̈ܐ ܡܚܝܕ̈ܐ ܕܐܡܪܝܟܐ ܓܪܫܐ ܚܕ ܬܚܘܬܗ، ܒܢܦܩܬܐ، ܢܦܩܬܐ ܟܡܐ ܡܛܐ ܠܗ؟ ܩܘܪܒܐ 380 ܡܠܝܘܢ ܕܘܠܪ ܐܡܪܝܟܝܐ. ܦܠܚ ܠܗ ܐܠܦ̈ܐ ܕܦܠܚ̈ܐ ܓܘ ܐܕܝ ܩܢܝܐ ܠܡܬܚܐ ܕ10 ܫܢ̈ܐ ܗܠ ܐܝܓܗ ܕܟܡ ܦܪܩܝ ܠܗ ܐܘܐ ܩܢܝܐ. ܚܠܦ ܐܗܐ ܩܢܝܐ ܡܢ ܦܝܫܢ̈ܐ ܕܩܢܝ̈ܐ ܐܚܪ̈ܢܐ ܕܟܐ ܬܒܠ ܒܐܝܬܘܬܐ 999 ܩܢܛܪ̈ܘܢܐ ܕܫܠܛܢܬܐ ܕܝܠܢܝܬܐ، ܕܓܘܗ مراكز سيطرة. ܪܝܡ ܐܓܢܐ ܕܐܘܐ ܩܢܝܐ ܝܬܝܪ ܡܢ 25 ܡܬܪ̈ܐ ܡܢ ܫܘܝܐ ܕܫܛܚܐ ܕܝܡܐ. ܦܝܕܝ ܠܗ ܣܦܝܢ̈ܐ ܡܪܚܩܘܝܬܐ ܡܬܚܒ̈ܐ. ܩܕܡ ܕܐܘܚܕܢ̈ܐ ܡܚܝܕ̈ܐ ܒܢܝܐ ܗܘܐ ܠܗ، ܦܬܚܐ ܗܘܐ ܠܗ ܐܘ ܒܢܝܐ ܗܘܐ ܠܗ ܐܘܐ ܩܢܝܐ، ܫܘܪܐ ܠܗ ܓܪܒܬܐ ܩܕܡܝܬܐ ܠܒܢܝܬܐ ܕܩܢܝܐ ܬܚܘܬ ܦܩܘܕܘܬܐ ܦܪܢܣܝܬܐ. ܦܪܢܣܐ، ܐܘܚܕܢ̈ܐ ܕܦܪܢܣܐ ܗܝ ܒܢܝܐ ܗܘܐ ܠܗ ܐܝܐ. ܓܘ 1 ܒܝܪܚܐ ܕܐܒ 1902، ܫܘܪܝܐ ܕܥܕܢܐ ܕ20، ܙܒܢܗ ܐܡܪܝܟܐ ܙܕܩܐ ܕܩܢܝܐ ܕܦܢܡܐ ܡܢ ܦܪܢܣܝ̈ܐ. حق، حقوق ܟܡ ܫܩܠܐ ܠܗ، ܝܥܢܝ حق ܕܐܘܐ ܩܢܝܐ ܟܡ ܫܩܠܐ ܠܗ ܐܘܚܕܢ̈ܐ ܡܚܝܕ̈ܐ ܡܢ ܦܪܢܣܐ. ܘܫܠܡ ܠܗ ܦܢܝܬܐ ܕܩܢܝܐ ܠܐܘܚܕܢ̈ܐ ܡܚܝܕ̈ܐ ܕܐܡܪܝܟܐ، ܦܝܫܠܗ ܬܚܘܬ ܫܘܠܛܢܘܬܐ ܕܐܘܚܕܢ̈ܐ ܡܚܝܕ̈ܐ ܕܐܡܪܝܟܐ. ܒܘܬ ܐܘܝܘܬܐ ܒܝܢ ܬܪܝ ܐܬܪ̈ܘܬܐ، ܦܪܢܣܐ ܘܐܘܚܕܢ̈ܐ ܡܚܝܕ̈ܐ، ܕܡܫܘܪܐ ܠܗ ܡܢ ܫܢܬܐ 1978، ܦܪܩ ܠܗ ܐܝܐ ܐܘܝܘܬܐ ܒܫܢܬܐ 1999. ܫܩܠ ܠܗ ܒܬܪ ܗܕܟ ܩܘܛܢܝܘܬܐ ܕܦܢܡܐ ܡܪܘܬܐ ܥܠ ܩܢܝܐ، ܒܬܪ ܡܕܒܪܢܘܬܐ ܕܐܘܚܕܢ̈ܐ ܡܚܝܕ̈ܐ ܕܐܡܪܝܟܐ ܥܠ 85 ܫܢ̈ܐ. ܐܘܚܕܢ̈ܐ ܡܚܝܕ̈ܐ ܕܐܡܪܝܟܐ 85 ܫܢ̈ܐ ܬܚܘܬ ܫܘܠܛܢܘܬܐ ܕܝܗ ܗܘܐ ܩܢܝܐ ܕܦܢܡܐ. ܒܬܪ ܕܐܝܐ، ܩܘܛܢܝܘܬܐ ܕܦܢܡܐ ܐܝ ܫܩܠ ܠܗ ܡܪܘܬܐ ܥܠ ܕܐܘܐ ܩܢܝܐ. ܥܒܪ ܩܢܝܐ ܕܦܢܡܐ 14,000 ܣܦܝܢ̈ܐ ܟܠ ܫܢܬܐ، ܕܐܟܝ ܕܒܚܙܝܐ ܠܐܟܐ ܓܘ ܐܣܟܝܡܐ، ܐܝܐ قناة ܦܢܡܐ ܝܐܡܪܝ ܠܗ. ܩܢܝܐ ܦܢܡܐ. ܐܝܬܢ ܩܢܝܐ ܐܚܪܢܐ ܒܐܙܚ ܕܝܐܡܪܝ ܠܗ ܩܢܝܐ ܕܟܝܠ. ܐܣܪ ܒܝܢ ܝܡܐ ܕܓܪܒܝܐ ܘܝܡܐ ܕܒܠܛܝܩ ܓܘ ܝܘܪܘܦ. ܒܝܘܪܟܐ ܡܛܐ ܠ98 ܟܝܠܘܡܬܪ̈ܐ. ܓܪܫܐ ܚܕ ܬܚܘܬܗ. ܣܦܝܩܐ ܘܓܘܒܝܐ، ܐܣܪ ܒܝܢ ܝܡܐ ܓܪܒܝܐ ܘܝܡܐ ܕܒܠܛܝܩ. ܓܕܡ ܩܢܝܐ ܪܚܩܘܬܐ 519 ܟܝܠܘܡܬܪ̈ܐ. ܟܡܐ ܥܒܕ اختصار، ܪܚܩܘܬܐ ܠ519 ܟܝܠܘܡܬܪ̈ܐ. ܦܪܩ ܠܗ ܡܢܗ ܒܫܢܬܐ 1784، ܝܥܢܝ ܓܘ ܫܘܠܡܐ ܕܕܪܐ ܕ18. ܦܪܩ ܠܗ ܡܢܗ ܒܫܢܬܐ ܕ1784 ܕܐܟܝ ܕܐܡܪܢ، ܝܗܘܐ ܡܛܝܐ ܝܘܪܟܐ ܒܗܝ ܥܕܢܐ 43 ܡܬܪ̈ܐ. ܦܬܝܘܬܐ 29 ܡܬܪ̈ܐ. ܥܘܡܩܐ ܕܝܗ 3 ܡܬܪ̈ܐ. ܘܝܗܘܐ ܗܠ ܫܘܡܗ̈ܐ ܠܐ ܫܒܩܝ ܦܝܬܐ ܫܒܘܩ ܡܢ ܣܦܝܢ̈ܐ ܕܠܐ ܙܝܕ ܝܘܩܪܐ 300 ܛܢ̈ܐ. ܣܒܒ ܥܘܡܩܐ ܪܒܐ ܒܨܘܪܐ ܝܠܗ، ܦܬܝܘܬܐ ܗܡ ܠܐ ܝܠܗ ܪܒܐ ܦܬܝܬܐ، ܗܡ ܝܪܚܘܬܐ ܗܡ ܠܐ ܝܠܗ ܪܒܐ. ܝܥܢܝ ܐܢܐ ܡܬܪ̈ܐ ܠܐ ܝܠܗ ܫܒܩܐ ܐܠܐ ܫܒܘܩ ܡܢ ܣܦܝܢ̈ܐ ܙܥܘܪ̈ܐ ܐܘ ܡܨܥܝ̈ܐ ܕܠܐ ܙܝܕ ܝܘܩܪܐ ܕܝܗ ܡܢ 300 ܛܢ. ܐܠܐ ܣܦܝܢ̈ܐ ܓܘܪ̈ܐ ܠܐ ܡܨܝ ܦܝܕܝ ܓܘ ܕܐܝܐ ܩܢܝܐ. ܢܝܫܐ، ܓܘ ܚܦܙܬܐ ܕܩܢܝܐ ܒܫܘܪܝܐ ܝܗܘܐ ܠܢܝܫ̈ܐ ܓܝܣܝ̈ܐ. ܝܗܘܐ أهداف عسكرية. ܥܠ ܐܠܡܢܝ̈ܐ ܐܣܪܬܐ ܒܝܢ ܐܓܢܐ ܡܢ ܓܘ ܝܡܐ ܕܒܠܛܝܩ ܥܡ ܐܓܢܐ ܓܘ ܝܡܐ ܓܪܒܝܝܐ، ܕܠܐ ܥܪܣܬܐ ܠܦܬܠܬܐ ܚܕܪܐ ܕܢܡܪܟ ܕܐܝܬ ܗܘܐ ܠܗ ܦܠܫܐ ܡܢܗ. ܐܘܐ ܝܗܘܐ ܐܠܡܢܝ̈ܐ، ܐܝܐ ܝܗܘܐ ܢܝܫܐ ܕܝܗܝ، ܩܕ ܒܢܝ ܠܗ ܐܘܐ ܩܢܝܐ ܩܕ ܕܠܐ ܥܪܣܝ ܐܘ ܕܠܐ ܦܝܕܝ ܓܘ ܚܕܪ̈ܢܐ ܕܕܢܡܪܟ. ܫܘܪܐ ܠܗ ܦܘܠܚܢܐ ܕܒܢܝܬܐ ܕܐܘܐ ܩܢܝܐ ܓܘ ܫܢܬܐ ܕ1887 ܡܘܠܕܐ. ܐܡܢ ܠܗ ܦܘܠܚܢܐ ܡܬܚܐ ܕ8 ܫܢ̈ܐ، ܫܘܬܦ ܠܗ ܓܘܗ ܩܘܪܒܐ ܕ9000 ܦܠܘܚܝ̈ܐ. 8 ܫܢ̈ܐ ܦܠܚܝ ܗܘܘ ܓܘܗ. ܒܬܪ ܩܪܒܐ ܬܒܝܠܝܐ ܩܕܡܝܐ، ܒܬܪ 1918، ܦܣܩ ܠܗ ܐܘܝܘܬܐ ܕܘܪܣܐܝ، اتفاقية ܕܘܪܣܐܝ، ܦܬܚܬܐ ܕܩܢܝܐ ܠܡܠܟܘܬܐ ܐܘܚܕܢܝܬܐ. ܟܡ ܦܬܚܝ ܠܗ ܩܐ ܡܠܟܘܬܐ ܐܘܚܕܢܝܬܐ، ܠܐ ܝܠܗ ܒܠܚܘܕܬܐ ܚܕܐ ܐܘܚܕܢܐ. ܐܠܐ ܦܝܫܠܗ ܬܚܘܬ ܫܠܝܛܘܬܐ ܐܠܡܢܝܬܐ، ܒܣ ܫܠܝܛܘܬܐ ܕܝܗ ܦܝܫܠܗ ܬܚܘܬ ܐܠܡܢܝܐ. ܗܬܠܪ ܫܦܠܗ ܡܠܟܘܬܐ ܐܘܚܕܢܝܬܐ ܫܢܬܐ ܕ1936. ܗܬܠܪ ܐܝܡܢ ܕܐܬܐ ܠܗ ܠܫܠܝܛܘܬܐ ܕܐܠܡܢܝܐ، ܟܡ ܫܝܦ ܠܗ ܡܠܟܘܬܐ ܐܘܚܕܢܝܬܐ. ܒܬܪ ܦܪܩܬܐ ܕܩܪܒܐ ܬܒܝܠܝܐ ܬܪܝܢܐ، ܦܝܫܠܗ ܦܬܝܚܬܐ ܡܢܕܪܫ ܩܡ ܡܠܟܘܬܐ ܐܘܚܕܢܝܬܐ. ܟܡ ܫܝܡ ܗܘܐ ܠܗ، ܐܠܐ ܒܬܪ ܦܪܩܬܐ ܕܩܪܒܐ ܬܒܝܠܝܐ ܬܪܝܢܐ، ܓܗܐ ܐܚܪܬܐ ܦܝܫܠܗ ܦܬܝܚܬܐ ܩܡ ܡܠܟܘܬܐ ܐܘܚܕܢܝܬܐ. ܕܐܙܚ ܠܡܥܠܢܐ ܐܚܪܢܐ، ܝܡܪܝ ܫܡܗ ܡܥܠܢܐ ܕܡܠܩܐ، ܐܘ ܡܠܩܐ. ܝܠܗ ܡܥܠܢܐ ܡܝܐ ܟܝܢܝܐ، ܢܦܠ ܓܘ ܬܝܡܢܐ ܕܡܕܢܚܐ ܕܐܣܝܐ، ܒܝܢ ܕܡܘܕ ܓܙܪܬܐ، ܡܘܕ ܓܙܪܬܐ ܕܡܠܝܙܝܐ، ܓܙܪܬܐ ܕܣܘܡܛܪܐ ܐܢܕܘܢܝܣܝܬܐ، ܫܒܒܬܐ. ܡܡܛܐ ܐܘ ܡܥܠܢܐ ܝܡܐ ܕܐܢܕܝܡܢ ܓܘ ܐܘܩܝܢܘܣܐ ܗܢܕܘܝܐ ܡܢ ܓܒܐ ܡܥܪܒܝܐ، ܘܒܝܢ ܝܡܐ ܨܝܢ ܡܢ ܓܒܐ ܕܬܝܡܢܐ ܡܕܢܚܝܐ. ܦܐܫ ܟܡܘܡܐ ܝܘܪܟܐ ܕܡܥܠܢܐ ܕܡܠܩܐ ܒܩܘܪܒܐ ܕ800 ܟܝܠܘܡܬܪ̈ܐ، ܦܬܝܘܬܗ ܡܛܝܐ ܒܝܢ 50 ܚܕܟܡܐ ܕܘܟܢ̈ܐ ܠ310 ܟܝܠܘܡܬܪ̈ܐ ܒܕܘܟܢ̈ܐ ܐܚܪ̈ܢܐ، ܫܘܦܢ̈ܐ ܐܚܪ̈ܢܐ. ܘܐܝܬܠܗ ܐܢܢܩܝܘܬܐ ܣܬܪܬܝܓܝܬܐ ܠܐܘܐ ܩܢܝܐ ܕܡܠܩܐ. ܣܒܒ ܝܠܗ ܡܥܠܐ ܐܣܝܐ ܠܬܪܣܝܬܐ ܕܟܠ ܡܢ ܨܝܢ ܘܝܦܢ ܒܢܦܛܐ. ܨܝܢ ܘܝܦܢ ܣܗܡܐ ܓܘܪܐ ܡܢ ܢܦܛܐ ܕܝܗ ܟܐ ܐܬܐ ܡܢ ܓܘ ܕܐܘ ܡܥܠܢܐ ܕܡܠܩܐ. ܦܐܫ ܡܚܘܫܒܢܐ ܡܢ ܪܒ ܡܘܒܕܢ̈ܐ ܒܬܒܝܠ ܢܦܛܐ. ܐܘܐ ܐܢܐ ܬܪܝ ܐܘܚܕܢܘܬ̈ܐ ܦܝܫܝ ܡܚܘܫܒܢܐ ܡܢ ܐܘܚܕܢܘܬ̈ܐ ܪܒܐ ܡܘܒܕܝ ܒܬܒܝܠ ܢܦܛܐ. ܪܒܐ ܡܢܝܗܝ ܢܦܝܠܐ ܥܠ ܡܥܠܢܐ ܕܡܠܩܐ، ܐܢܐ ܝܠܗ ܡܢܝܗܝ ܕܝܡܪܝ ܠܗ ܡܠܩܐ ܕܡܠܝܙܝܐ ܘܡܠܩܐ ܕܣܢܓܐܦܘܪܐ. ܐܢܢܩܝܘܬܐ ܕܐܘܐ ܫܘܦܐ ܕܡܥܠܢܐ ܕܡܠܩܐ. ܡܥܠܢܐ ܕܡܠܩܐ ܝܠܗ ܡܢ ܝܬܝܪ ܡܥܠ̈ܐ ܡܝܝ̈ܐ ܚܘܦܛܝ̈ܐ ܒܬܒܝܠ ܡܢ ܓܒܐ ܙܘܥܐ ܕܣܦܝܢ̈ܐ، ܪܒܐ ܣܦܝܢ̈ܐ ܦܝܕܝ ܓܘܗ. ܟܡ ܙܘܥܐ ܕܡܠܟܘܬܐ ܓܘܗ ܒܫܘܝܘܬܐ ܕܦܝܫܐ ܐܝܕܬܐ ܓܘ ܩܢܝܐ ܕܣܘܝܣ ܒܡܨܪ. ܝܥܢܝ ܫܘܐ ܙܘܥܐ ܕܡܠܟܘܬܐ ܓܘܗ ܓܘ ܩܢܝܐ ܕܣܘܝܣ ܒܡܨܪ. ܟܕ ܐܣܪܐ ܒܝܢ ܐܪܒܥܐ ܐܬܪ̈ܘܬܐ ܚܝܨ̈ܐ ܘܫܟܝܢ̈ܐ. ܬܡܢ ܓܘ ܬܝܡܢܐ ܘܬܝܡܢܐ ܡܕܢܚܐ ܕܐܣܝܐ. ܨܝܢ، ܗܢܕ، ܝܦܢ، ܐܢܕܘܢܝܣܝܐ. ܡܘܢܝܐ ܕܐܬܝ ܡܚܘܝ ܠܐܢܢܩܝܘܬܐ ܕܫܘܦܐ ܕܡܥܠܢܐ ܕܡܠܩܐ. ܢܘܩܙܐ ܩܕܡܝܬܐ، ܝܬܝܪ ܡܢ 50,000 ܣܦܝܢ̈ܐ ܦܝܕܝ ܠܗܝ ܒܫܢܬܐ. ܬܪܝ، ܛܦܣܢ ܒܝܢ 20 ܗܠ 25 ܟܡܐ ܡܢ ܡܠܟܘܬܐ ܝܡܝܬܐ ܬܒܝܠܝܬܐ. ܝܥܢܝ ܡܚܪܒܥܐ ܕܡܠܟܘܬܐ ܝܡܝܬܐ ܬܒܝܠܝܬܐ ܥܒܪܐ ܓܘ ܕܐܘܐ ܡܥܠܢܐ. ܕܬܠܬܐ، ܦܠܓܐ ܕܬܓܪܘܬܐ ܕܢܦܛܐ ܬܒܝܠ ܦܝܕܐ ܥܒܪ ܡܥܠܢܐ. ܦܠܓܐ ܕܬܓܪܘܬܐ ܕܢܦܛܐ ܬܒܝܠ، ܐܘ ܓܘܓܐ ܥܒܪܐ ܓܘ ܕܐܘܐ ܡܥܠܢܐ. ܝܬܝܪ ܡܢ 11 ܡܠܝܘܢ ܒܪܡܝܠ ܒܝܘܡܐ. ܒܝܘܡܐ ܒܘܫ ܡܢ 11 ܡܠܝܘܢ ܒܪܡܝܠ ܦܐܬ ܓܘ ܕܐܘܐ ܡܥܠܢܐ. ܐܝܐ ܒܫܢܬܐ 2003، ܐܘ ܚܘܫܒܢܐ 2003 ܡܘܠܕܐ. ܘܐܗܐ ܙܘܥܐ ܒܙܝܕܬܐ ܐܡܝܢܬܐ ܣܒܒ ܐܣܝܪܐ ܝܠܗ ܒܪܘܝܬܐ ܕܐܩܢܘܡܝܐ ܨܝܢܝܐ. ܨܝܢ ܕܐܟܝ ܕܒܚܙܝܐ ܝܗܘܐ ܠܗ ܒܐܙܠܐ ܛܘܘܪܐ ܬܟܢܘܠܘܓܝܐ ܘܨܢܥܬܢܝܐ. ܡܢ ܗܕܟ ܗܘܐ ܠܗ ܣܢܝܩܬܐ ܠܡܘܒܕܬܐ ܕܢܦܛܐ ܘܡܒܘܥ̈ܐ ܐܚܪ̈ܢܐ ܬܘܚܦܐ. ܦܐ ܡܢ ܗܕܟ ܒܘܫ ܝܠܗ ܒܙܝܕܐ ܫܢܬܐ ܫܢܬܐ ܙܘܥܐ ܕܦܝܬܐ ܣܦܝܢ̈ܐ ܬܓܪ̈ܝܐ ܓܘ ܕܐܘܐ ܡܥܠܢܐ، ܘܐܢܢܩܝܘܬܗ ܒܙܝܕܬܐ ܐܦ ܐܡ ܗܕܟ. ܐܝܬܢ ܡܥܠܢܐ ܐܚܪܢܐ، ܝܠܗ ܡܥܠܢܐ ܛܘܪܐ، ܝܠܗ ܡܢ ܐܢܢܩܝܐ ܕܡܥܠܢ̈ܐ ܬܒܝܠܝ̈ܐ، ܦܪܫ ܒܝܢ ܝܒܝܫܬܐ ܕܝܘܪܘܦ ܘܐܦܪܝܩܝܐ. ܒܝܢ ܝܘܪܘܦ ܘܐܦܪܝܩܝܐ. ܡܛܐ ܒܝܢ ܐܘܩܝܢܘܣ ܐܛܠܣܝܐ ܒܡܥܪܒܐ ܘܝܡܐ ܡܨܥܝܐ ܒܡܕܢܚܐ. ܐܘܐ ܡܡܛܐ ܒܝܢ ܐܘܩܝܢܘܣ ܐܛܠܣܝܐ ܕܝܠܗ ܡܥܪܒܐ، ܝܡܐ ܡܨܥܝܐ ܕܝܠܗ ܢܦܠ ܓܘ ܡܕܢܚܐ. ܘܓܪܐ ܡܝܐ ܓܘܗ ܒܨܘܪܬܐ ܓܘܢܝܬܐ ܡܢ ܡܥܪܒܐ ܠܡܕܢܚܐ. ܡܢ ܡܥܪܒܐ ܠܡܕܢܚܐ ܥܒܪܝ ܡܝܐ ܓܘܗ. ܝܘܪܟܗ ܝܠܗ 53 ܟܝܠܘܡܬܪ̈ܐ ܒܝܢ ܪܫܐ ܕܬܪܦܠܓܪ، ܝܡܪܝ ܠܗ ܣܘܦܐ ܕܐܓܪ، طرف الأغر، ܘܪܫܐ ܕܣܦܪܬܠ ܡܢ ܓܒܐ ܕܡܥܪܒܐ، ܘܫܘܥܐ ܕܛܘܪܐ ܛܪܩ، ܘܣܒܬܐ ܓܘ مغرب ܡܢ ܓܒܐ ܕܡܕܢܚܐ. ܡܕܝܢܬܐ ܕܣܒܬܐ ܡܢ ܓܒܐ ܕܡܕܢܚܐ. ܡܢ ܕܐܢܐ ܦܢܝܬܐ ܝܪܚܐ ܕܝܗ ܒܝܢ ܪܫܐ ܕTrafalgar، ܣܘܦܐ ܕܐܓܪ، ܘܪܫܐ ܕSpartel ܡܢ ܓܒܐ ܕܡܥܪܒܐ، ܝܢ ܓܒܐ ܕܡܥܪܒܐ. ܝܥܢܝ ܕܝ ܢܦܠ ܡܢ ܓܒܐ ܐܘܩܝܢܘܣܐ ܐܛܠܣܝܐ، ܘܫܘܥܐ ܕܛܘܪܐ ܛܪܩ ܘܣܦܬܐ ܡܢ ܓܒܐ ܕܡܕܢܚܐ، ܬܐ ܝܡܐ ܡܨܥܝܐ ܝܥܢܝ. ܒܬܝܘܬܐ ܓܒ ܫܘܠܡܐ ܡܥܪܒܝܐ ܕܝܠܗ 38 ܟܝܠܘܡܬܪ̈ܐ. ܒܬܝܘܬܐ ܝܠܗ 38 ܟܝܠܘܡܬܪ̈ܐ. ܐܠܐ ܓܒ ܫܘܠܡܐ ܡܕܢܚܝܐ 21 ܟܝܠܘܡܬܪ̈ܐ. ܕܐܟܝ ܕܝܬܘܢ ܒܚܙܝܐ ܟܘ ܕܐܘܐ ܐܣܟܝܡܐ. ܡܝܐ ܓܘܬܐ ܡܥܪܒܐ ܡܛܝܐ ܒܬܝܘܬܐ ܕܝܗ 21، 38 ܟܝܠܘܡܬܪ̈ܐ ܒܚܠܛܐ. 38 ܟܝܠܘܡܬܪ̈ܐ ܡܥܪܒܐ ܕܝܗ. ܡܢ ܓܒܐ ܫܘܠܡܝܐ ܕܡܕܢܚܐ ܕܝܗ، ܥܒܪ ܟܘ ܝܡܐ ܡܨܥܝܐ، ܡܛܐ ܠ21 ܟܝܠܘܡܬܪ̈ܐ. ܡܢܬܐ ܒܘܫ ܥܝܩܐ ܓܘ ܡܥܠܢܐ ܢܦܠ ܡܥܪܒܐ ܡܢ ܣܦܬܐ، ܐܟܐ ܐܝ ܡܕܝܢܬܐ ܣܦܬܐ، ܠܓܒܐ ܕܡܥܪܒܐ ܕܝܗ، ܡܛܐ ܐܝܟ 12 ܟܝܠܘܡܬܪ̈ܐ ܒܠܚܘܬ. ܡܥܠܢܐ ܝܠܗ ܥܡܘܩܐ، ܡܠܚܘܬܐ ܓܘܗ ܝܠܗ ܣܦܝܩܬܐ، ܣܦܝܩܬܐ ܝܠܗ ܡܢ ܩܢܛܝܪܬ ܐܟܬܪ ܓܘܗ. ܡܛܝ ܥܘܡܩܐ ܕܡܝܐ ܓܘܗ 600 ܩܡܘܬܐ ܝܡܝܐ. ܝܥܢܝ 600 قامة بحرية. ܫܡܗܬܐ ܐܬܐ ܠܗ ܒܬܪ ܕܩܡ ܦܝܕ ܠܗ ܦܩܘܕܐ ܥܪܒܝܐ ܛܪܩ ܒܢ ܙܝܕ، ܡܬܚܐ ܕܦܬܚܬܐ ܕܐܢܕܠܘܣ ܓܘ ܐܣܦܢܝܐ، ܕܐܙܠ ܠܗ ܠܬܡܐ. ܐܝܬܢ ܡܥܠܢܐ ܐܚܪܢܐ ܝܠܗ ܡܥܠܢܐ ܕܗܘܪܡܙ. ܐܣܪ ܐܗܐ ܡܥܠܢܐ ܒܝܢ ܒܪܩܩܐ ܕܥܘܡܢ ܡܢ ܓܒܐ ܘܒܪܩܩܐ ܥܪܒܝܐ ܡܢ ܓܒܐ ܐܚܪܢܐ. ܝܠܗ ܡܥܒܪܐ ܠܚܘܕܝܐ ܡܢ ܡܝܐ ܐܘܩܝܢܘܣܝܐ ܨܘܒ ܒܪܩܩܐ ܥܪܒܝܐ. ܐܘ ܡܥܒܪܐ ܠܚܘܕܝܐ ܒܢܘܫܗ ܡܢ ܡܝܐ ܐܘܩܝܢܘܣܝܐ ܨܘܒ ܒܪܩܩܐ ܥܪܒܝܐ، خليج عربي. ܥܬܝܪܐ ܒܢܦܛܐ. ܪܒܐ ܡܢ ܗܡ ܬܦܪܝܬܐ ܕܬܒܝܠ ܥܒܪܐ، ܬܓܪܘܬܐ ܕܢܦܛܐ ܬܒܝܠܝܐ ܥܒܪ ܟܘ ܕܐܘܐ ܡܥܠܢܐ ܕܗܘܪܡܙ. ܘܢܦܠ ܒܝܢ ܡܪ̈ܙܢܐ ܕܐܝܪܢ ܓܪܒܝܐ، ܡܪܙܢܐ ܥܪܒܝܐ ܬܒܥܢܐ ܠܥܘܡܢ ܡܢ ܬܝܡܢܐ. ܬܪܨܝ ܡܪܙܢܐ ܓܪܒܝܝܐ ܡܢ ܣܗܡܐ ܡܕܢܚܝܐ ܕܓܙܪܬܐ ܕܝܡܪܝ ܠܗ ܕܩܫܡ. ܓܙܪܬܐ ܕܩܫܡ. ܕܡܬܚܐ ܪܚܩܘܬܐ 96 ܟܝܠܘܡܬܪ̈ܐ. ܪܚܩܘܬܐ ܕܝܗ ܡܬܚܐ 96 ܟܝܠܘܡܬܪ̈ܐ. ܐܝܐ ܓܙܪܬܐ ܕܩܫܡ. ܐܠܐ ܡܪܙܢܐ ܬܝܡܢܝܐ ܛܦܨܢܝ ܒܪܫܐ ܕܡܣܢܕܡ ܝܡܪܝ ܠܗ، ܪܫܐ ܕܡܣܢܕܡ، ܪܘܝܚܘܬܐ ܝܠܗ 48 ܟܝܠܘܡܬܪ̈ܐ. ܘܣܗܡܐ ܒܘܫ ܥܝܩܐ ܝܠܗ ܐܝܟ 3.2 ܟܝܠܘܡܬܪ̈ܐ ܡܬܚܝ ܓܘ ܡܥܒܪܐ، ܡܢܝܢܐ ܡܢ ܓܙܪ̈ܝܬܐ، ܫܒܘܩ ܡܢ ܓܙܪܬܐ ܕܩܫܡ، ܐܢܢܩܝ ܚܕܟܡܐ ܓܙܪ̈ܝܬܐ ܕܝ ܢܦܠܝ ܐܠܗ ܡܬܚܝ ܓܘܗ ܚܕܟܡܐ ܓܙܪ̈ܝܬܐ ܡܢܗ ܓܙܪܬܐ ܕܗܘܪܡܙܕ، ܓܙܪ̈ܝܬܐ ܕܠܐܪܟ، ܐܢܓܡ، ܓܙܪ̈ܝܬܐ ܕܛܢܒ ܙܥܘܪܬܐ ܘܛܢܒ ܓܘܪܬܐ. ܐܘܐ ܝܠܗ ܡܥܠܢܐ ܕܗܘܪܡܙܕ. ܐܟܐ ܐܝܬܢ ܟܘ ܐܣܟܝܡܐ ܠܐ ܝܠܗ ܕܟܝܪܐ ܚܕܟܡܐ ܡܢܕܝܢ̈ܐ ܓܘܗ ܡܘܢܫܝܐ. ܐܘܐ ܝܠܗ ܓܙܪܬܐ ܕܗܘܪܡܙܕ، ܐܘܐ ܕܝܠܗ ܡܒܪܐ ܕܝܡܝܢܐ. ܘܐܝ ܓܙܪܬܐ ܐܚܪܬܐ ܒܫܟܘܦܬܐ ܝܠܗ ܓܙܪܬܐ ܕܠܐܪܟ، ܓܙܪܬܐ ܕܠܐܪܟ. ܘܐܝܐ ܓܘܪܬܐ ܝܠܗ ܓܙܪܬܐ ܕܩܫܡ، ܓܙܪܬܐ ܕܩܫܡ. ܘܐܟܐ ܝܠܗ ܡܥܠܢܐ ܕܟܠܪܢܣ، ܟܠܪܢܣ. ܐܝܐ ܠܐ ܝܠܗ ܡܘܫܪܐ ܐܠܐ ܠܐܟܐ. ܡܥܠܢܐ ܦܪܫ ܒܝܢ ܓܙܪܬܐ ܕܩܫܡ، ܒܝܢ ܓܙܪܬܐ ܕܩܫܡ ܘܡܪܙܐ ܐܝܪܢܝܐ ܦܐܫ ܩܪܝܐ ܡܥܠܢܐ ܕܟܠܪܢܣ. ܕܐܟܝ ܕܐܡܪܢ ܩܡ ܚܢܟܝ. ܡܥܠܢܐ، ܐܘܐ ܡܥܠܢܐ ܦܪܫ ܒܝܢ ܓܙܪܬܐ ܕܩܫܡ ܘܡܪܙܐ ܐܝܪܢܝܐ، ܐܢܐ ܡܪܙܢܐ ܐܝܪܢܝܐ ܝܠܗ، ܐܟܐ ܐܝܪܢ ܝܠܗ، ܝܡܪܝ ܠܗ ܫܡܗ ܡܥܠܢܐ ܕܟܠܪܢܣ. ܘܝܠܗ ܡܥܠܢܐ ܥܝܩܐ، ܡܩܛܪܐ ܠܐ ܚܫܚ ܡܠܚܘܬܐ ܕܒܘܙܝܐ، ܪܒܐ ܥܝܩܐ ܝܠܗ. ܐܘܐ ܡܥܠܢܐ. ܡܛܝܐ ܦܬܝܘܬܐ ܐܝܟ 41.6 ܟܝܠܘܡܬܪ̈ܐ، ܠܐ ܙܝܕ ܥܠ 25.4 ܟܝܠܘܡܬܪ̈ܐ، ܘܥܘܡܩܐ ܝܠܗ ܒܝܢ 9 ܗܠ 50 ܩܘܡܬ̈ܐ ܝܡܝ̈ܐ. ܡܢܕܝ ܐܚܪܝܐ ܓܘ ܕܐܘܐ ܡܥܠܢܐ ܕܗܘܪܡܙܕ، ܥܪܨܐ ܡܠܚܘܬܐ ܓܘ ܕܐܘܐ ܡܥܠܢܐ ܠܚܕܟܡܐ ܥܣܩܘܝܬ̈ܐ. ܐܝܒܗ ܐܡܪܚ ܠܗ ܐܢܐ ܝܠܗ ܬܠܬܐ ܡܢܝܗܝ، ܠܦ̈ܐ ܕܡܠܐ ܘܬܘܒܐ ܚܝܠܢ̈ܐ، مد وجزر، ܟܦܝܦܝܬ̈ܐ ܘܦܠܡܝܬ̈ܐ ܣܓܝܐ̈ܐ، منحنيات تعرجات ܐܝܬ ܪܒܐ ܓܘܗ، ܟܦܝܦܝܬ̈ܐ ܘܦܠܡܝܬ̈ܐ. ܘܕܬܠܬܐ، ܩܛܪܐ ܐܚܪܢܐ ܝܠܗ ܡܥܠܐ ܣܦܝܩܐ ܝܠܗ ܡܢ ܪܨܝܦܐ ܕܝܠܗ ܣܢܝܩܐ ܐܠܝܗܝ سفينة. ܫܒܘܩ ܡܢ ܚܕܟܡܐ ܓܘ ܓܙܪܬܐ ܕܩܫܡ ܕܝܬ ܓܘܗ. ܥܡ ܕܐܗܐ ܝܗܒܠ ܠܗ ܠܓܙܪܬܐ ܕܛܢܦ ܙܥܘܪܬܐ ܡܢܪܬܐ ܕܡܚܘܝܢܘܬܐ، ܒܬ ܕܪܐ ܡܢܪܐ ܕܡܚܘܝܐ سفينة، ܡܪܚܝ ܠܗ ܥܠܝܐ ܠܗܝܪܬܐ ܕܡܠܚܘܬܐ.